ኦሪት ዘፀአት ምዕራፍ 30። ወግበር ሊተ ምሥዋዐ ዘዕጣን እምዕፅ ዘኢይነቅዝ ዘእመት ኑኁ ወእመት ራኅቡ ርቡዐ ግበሮ። ወካዕበ እመት ቆሙ ወእምኔሁ ይትገበሩ አቅርንቲሁ ወትቀፍሎ ወርቀ ንጹሐ ምድሮ ወዐውደ አረፍቱ ወአቅርንቲሁ። ወግበር ሎቱ ቀጸላ ዘወርቅ በዐውዱ ወግበር ሎቱ ክልኤተ አውቃፋተ ወርቅ መትሕተ ቀጸላሁ ላዕለ ክልኤቱ ፍናዊሁ ወትገብር ላዕለ ክልኤቱ ገበዋቲሁ። ወይኩኑ አብያተ ለመጻወሪሁ ከመ ያንሥኡ ቦሙ ኪያሁ። ወግበር መጻወርተ እምዕፅ ዘኢይነቅዝ ወቅፍሎሙ ወርቀ ወታነብሮ ቅድመ መንጦላዕት ዘሀሎ ዲበ ታቦት ዘመርጡል በዘእትኤመር ለከ በህየ። ወይዕጥን በውስቴቱ አሮን ዕጣነ ዘቅታሬ ድቁቀ በበነግህ ወሶበ ይገብር መኃትወ በቅድመ እግዚአብሔር በትውልድክሙ። ወኢትደምሩ ውስቴቱ ዕጣነ ዘካልእ ቅታሬሁ ወመሥዋዕተ ወሞጻሕተ ኢታውጽኡ ዲቤሁ። ወይትመሀለል አሮን በአቅርንቲሁ ለለ ዓመት ምዕረ ወይነሥእ እምደም ዘያነጽሕ ኃጢአተ ምዕረ ለለ ዓመት ወይገብር ከመ ያንጽሕ ትውልዶሙ። ወቅዱሰ ቅዱሳን ውእቱ ለእግዚአብሔር። ወነበቦ እግዚአብሔር ለሙሴ ወይቤሎ፦ ለእመ ነሣእከ ሕሊናሆሙ ለውሉደ እስራኤል ከመ ይኈልቆሙ ለየሀብ አሐደ አሐደ ቤዛ ነፍሱ ለእግዚአብሔር። ወኢይምጻእ ላዕሌሆሙ ድቀት አመ ትኈልቆሙ። ወዝ ውእቱ ዘይሁቡ ኵሎሙ እለ የሐውሩ ከመ ይትኈለቁ መንፈቃ ለሰቅል በሰቅል ቅዱስ 20 አቦሊ ሰቅል ወመንፈቃ ለሰቅል ቍርባኑ ለእግዚአብሔር። ወኵሉ ዘየሐውር ከመ ይትኌለቍ ዘእም20 ክራማቲሁ ወፈድፋደ ባዕል ኢይወስክ ወነዳይ ኢያንትግ መንፈቃ ለሰቅል እለ ያበውኡ ቍርባኖሙ ለእግዚአብሔር ቤዛ ነፍሶሙ። ወትነሥእ ብሩረ ዘአብኡ ቍርባኖሙ ውሉደ እስራኤል ወትሁቦ ለምግባረ ደብተራ ዘመርጡል ወይኩኖሙ ተዝካሮሙ ቅድመ እግዚአብሔር ቤዛ ነፍሶሙ። ወነበቦ እግዚአብሔር ለሙሴ ወይቤሎ፦ ግበር መቅደለ ዘብርት ወመንበሮሂ ዘብርት ወታነብሮ ማእከለ ደብተራ ዘመርጡል ወማእከለ ምሥዋዕ ወትሠውጥ ውስቴቱ ማየ። ወይትሐጸቡ አሮን ወደቂቁ እምውስቴቱ እደዊሆሙ ወእገሪሆሙ ሶበ ይበውኡ ውስተ ደብተራ መርጡል ከመ ይሡዑ ወሶበ የዐርጉ ይሡዑ መሥዋዕተ ለእግዚአብሔር ይትሐጸቡ እደዊሆሙ ወእገሪሆሙ ከመ ኢይሙቱ። ወይኩኖሙ ሕገ ዘለዓለም ሎሙ ወለውሉዶሙ እምድኅሬሆሙ። ወነበቦ እግዚአብሔር ለሙሴ ወይቤሎ፦ አንተ ንሣእ አፈዋተ ጽጌ ዘከርቤ ቅድወ 500 ሰቅለ ወቀናንሞ ቅድወ በመንፈቁ ለቀዳሚ 250 ወቀጺመተ ቅድወ 250 ወአበሜ 500 በሰቅል ቅዱስ ወቅብዐ ዘይት በመስፈርተ ኢን። ወግበር ቅብዐ ቅዱሰ ጽዑጠ ዘጸአጢ ወትቀብአ እምኔሁ ለደብተራ ዘመርጡል ወለታቦተ መርጡል ወማእደ ወኵሎ ንዋዮ ወለተቅዋመ ማኅቶት ወለኵሉ ንዋያ ወለምሥዋዕኒ ዘዕጣን ወለምሥዋዕ ዘመሥዋዕት ወለኵሉ ንዋዩ ለመቅለድ ምስለ መንበሩ ወትቄድሶሙ ወይከውኑ ቅዱሳነ። ወዘኪያሆሙ ለከፈ ለይትቀደስ ወለአሮን ወለደቂቁ ቅብኦሙ ወቀድሶሙ ከመ ይሡዑ ሊተ። ወበሎሙ ለውሉደ እስራኤል ዝቅብእ ዘይትቀብኡ ቅዱስ ለይኩን ማእከሌክሙ ለትውልድክሙ። ወባዕድ ሰብእ ኢይትቀባእ እምኔሁ ወከመ አምሳሊሁ ኢትግበሩ ለክሙ ከማሁ እስመ ቅዱስ ውእቱ ዝቅብእ አመ ትገብርዎ። ወዘወሀበ እምኔሁ ለባዕድ ዘመድ ለይሠሮ እምሕዝቡ። ወይቤሎ እግዚአብሔር ለሙሴ ንሣእ ለከ አፈዋተ ማየ ልብን ወቀንአተ ቅድወ ወስኂነ ዘያንጸበርቅ ወኵሉ ዕሩየ ለይኩን ድልወቱ። ወግበርዎ ዕጣነ ኪያሁ ግብረ ዕጣን ቅድወ ወግብረ ንጹሐ ወቅዱሰ ግበር። ወተሐርጽ እምኔሁ ደቂቁ ወታነብሮ ቅድመ ደብተራ ዘመርጡል በዘቦቱ እትኤመር ለከ እምህየ ወቅዱሰ ቅዱሳን ለይኩንክሙ ዝዕጣን። ወበዝ ግብረት ኢትግበሩ አርአያ ዝዕጣን ኅሩመ ለይኩንክሙ ዝንቱ ወቅዱሰ ለእግዚአብሔር። ወዘአግበረ እምኔሁ ከመ ያጼንዎ ለይማስን እምሕዝቡ።